พยายรณาเตียยรณาตังกายรณายรณารมยัดดงบ้านเนสยาตะเคียนเจสุเชียนพิจดอมุดอเอกามหาบันฑิตามุกุสยาโรพยาจีอิญญานดออายิมันยเวชิโคปุโซผู้เหมาะมันเลยอกระโดยาดอปุโซวนตาปนามะสีรณาตดาปัญญาวิริยะโดจองมิมิโดอโลชิอะตองดาอัตโดมะอุมะติอเมญณีโดนิพพานโตละกองทุกขะขะติงกิญญียาผิดโตนิพพานโตละกอง1500กิเลสาโตอิชุญาญิญญาติญญาผิดโตนิพพานโตละกองมิมิโดอัธุเสผิดโตวิปัตตนาญญันติหลิ่มญันสวาแมญญันโตเจสุปิゅฤนิพพานโตမျက်မှောက်ပြုလွဲနိုင်သည်ဖြစ်ကြစေဘုရားရှင်ကိုရောမြတ်ကြီးကသနာထာဘိက္ခဝေဝိဟရထမာအနာထာလို့ဟောတော်မူပါတယ်အတိဘေကတော့အာကုဇရာဝိပဿနာတရားလက်ကင်ထား၍သွားကြလာကြနေထိုင်ကြအာကုရာတရားမဲ့မหนีလိုက်ကြပါနဲ့လို့ဆိုလိုပါတယ်ဘုရားရှင်ကိုရောမြတ်ကြီးရဲ့အဲ့ဒီမိန့်မှာတော်မူချက်အရာပဲကျေးဇူးတော်ရှင်အကမဟာပန္တိတမုတ်ကုတ်ဆရာတော်ဘုရားကြီးကလည်းအမြဲထာဝရဒကာဒကမတို့ကိုတပွားပွားနဲ့တတိပေးနေတယ်မဟုတ်လားအေးအဲ့ဒီတတိပေးချက်အတိုင်းပဲဘုန်းကြီးကလက်ကိုစီကိုငါမပေါ်လိုက်ကြပါနဲ့လို့ထပ်မံနှိုးဆော်ပါတယ်လောကကြီးထဲမှာဘယ်ဟာအပြစ်အကြီးဆုံးလဲလို့ဒီလိုများမေးမယ်ဆိုရင်တော့ဖြေကြမယ်ဥစ္စာကပင်စာနန္ဒရိယကံ၅ပါးဟာအပြစ်အကြီးဆုံးဖြေကြမယ်နော်အဲလောကကြီးထဲမှာအပြစ်အကြီးဆုံးဟာဘယ်ဟာလဲလို့များမေးမယ်ဆိုရင်ဟုတ်တယ်ပင်စာနန္ဒရိယကံ၅ပါးပင်စာနန္ဒရိယကံ၅ပါးဆိုတာနံပါတ်၁ကမာတုဂါရကအမေကိုတတ်တာနံပါတ်၁ကလေမာတုဂါရကဘာတဲ့တော့အမေကိုတတ်တာနံပါတ်2ကပိတုဂါရကအဖေကိုတတ်တာပိတုဂါရကအဖေကိုတတ်တာနံပါတ်3ကအရဟန္တဂါရကယဟန္တာကိုတတ်တာဘာတဲ့တော့ယဟန္တာကိုတတ်တာနံပါတ်4ကြတော့ဟောလောဟိတုပ္ပါဒကဖယားကိုသွေးစိမ့်တီအောင်ပြူတာဖယားကိုသွေးစိမ့်တီအောင်ပြူတာလေဖះကြတော့တည်အောင်တတ်လို့မရပါဘူးတွေးလေးပါလေးထွက်ယုံတော့ပဲလှုပ်လို့ရတယ်လေဟုတ်တယ်နံပါတ်5ကြတော့တန်ခဘေဒကတန်ခတင်းခွဲတာတန်ခဘေဒကတန်ခတင်းခွဲတဲ့ကံပြန်ပြောပါဦးမယ်နံပါတ်1ကအမေကိုတတ်တာနံပါတ်2ကအဖေကိုတတ်နံပါတ်3ကယဟန္တာကိုတတ်နံပါတ်4ကဖះကိုသွေးစိမ့်တည်အောင်ပြူတာနံပါတ်5ကတန်ခါတင်းခွဲတာသိင်ကြီးတသိင်တည်းမဟိုနာတစုဒီနာတစုကိုတော်တို့နဲ့အတူတူခွဲမပြုတ်ဘူးဆိုပြီးတော့တစုစီပြုတ်ကြတာဟာတန်ခါတင်းခွဲတာပေါ့အေးအဲ့လိုကြမှာတန်ခါဘေဒကာကံမြောက်တယ်နော်ဟုတ်တယ်ဒီကံကြီး၅ပါးတခုခုများကျူးလွန်ထားလို့ကတော့ဒီပုပ်ကိုသေးဧကန္တအဝိဇိကြရမှာဟာတိတ်အပြစ်ကြီးတာပေါ့နော်အမေကိုတတ်ထားတဲ့ကံအပြစ်မကြီးဘူးလားအဖေကိုတတ်ထားတဲ့ကံကလည်းကြည်ပါယဟန္တာကိုတတ်မိတဲ့ကံကလည်းကြည်တာပဲဖခင်ကိုသွေးစိတ်တည်အောင်ပြုတဲ့ကံကလည်းကြည်တာပါပဲကြည်တာပါပဲနောက်ဆုံးဖြစ်တဲ့ဘာတဲ့တုံးတန်ခါတင်းခွဲတဲ့ကံကလည်းအပြစ်ကြည်တာပဲသေရင်ဧကန္တအဝိဇ္ဇကြရမှာကိန့်တိပေါက်ပေါ့ကိန့်တိပေါက်ပေါ့ဒါကြောင့်မို့လို့ဒီကံကြီး၅ပါးတစ်ပါးပါလှုပ်ထားလို့ကတော့အပြစ်ကြီးလွန်းလို့မို့ပင်စာနန္တရိယကံလို့ခေါ်တာပေါ့ဟုတ်တယ်အဲ့ဒါလို့အများကပြောကြပေမဲ့လို့ဘုရားကိုယ်တော်မြတ်ကြီးကတော့ဖြင့်လောကမှာအပြစ်အကြီးဆုံးဟာမိစ္ဆာဒိဋ္ဌိပါတယ်လို့မိစ္ဆာဒိဋ္ဌိဒီအာလုံတိနေကြတာကတော့ပင်စာနန္တရိယကဟာအပြစ်အကြီးဆုံးလို့ဆိုသမဟုတ်လားမှန်ပါတယ်နို့ပေမဲ့လို့ဘုရားကိုယ်တော်မြတ်ကြီးပြောတာကဖြင့်ဂျာကိုတောင်မပြောဘူးမိစ္ဆာဒိဋ္ဌိဟာအပြစ်အကြီးဆုံးမိစ္ဆာဒိဋ္ဌိဟာအပြစ်အကြီးဆုံးဖရာကိုယ်တော်မြတ်ကြီးကပြောတယ်နာဟံဘိက္ခဝေအညာဧကဓမ္မံပိတမနုပတ္တာမိယံဧဝံမဟာတာဝိဇံယထယီတံဘိက္ခဝေမိစ္ဆာဒိဋ္ဌိ
ม่สาดที่เราอภิจีราโลกาจีมางาพยามมีบุหีดีได้ไปเนาะแต่เป็นอยู่ดันยันโดยจีเนจีราดังมาเฮ้ไม่สาดที่เด็กอภิจีรามีบุหลุสุโรพอที่การยิงอาบาเด็ดดังมาไม่สาดที่กับปูปิดอภิจีเดลุสุยามยาหูลาโอเดไม่สาดที่ไม่สาดที่ปาเดดุไม่สาดที่ไม่สาดที่ไม่สากับมามาเยือนเยือนเดทีกับมีนดาไม่สาดที่กับมามาเยือนเยือนมีนาบ่ไม่สาดที่สุดเลยได้ไปเลยไม่สากับมามาเยือนเยือนเดทีกับมีนามามาเยือนเยือนมีนามามาเยือนเยือนอยู่ซาดาเอร่าปากโครุไม่สาดที่อาพยากรเพียงโลกาจีมาไม่สาดที่เราอภิจีรามมีบุลุติลุไม่สิเดนู่หกันยิงอาบากก็อภิไม่จีบุลาจีบาเดตุลเลเบติลุสิยังอีกันดาวิจิจายามาเบไม่สาดที่สิเดบกุลเลติลุสิยังอีกันดาตุลเลวิจิจายามาเบนู่เบลุทูเดดเลลุสุรออ๋อเฮ็ดกันยิงอาบาดบาบาจุลนทาเดตุดีกันเดติลุวิจิจาตวาเดสุบาดอเนาะเนี่ยเพียงอากบาจีมีอภิษฎวาระส่วนยังอวิสิจีบายโยปาวาระเป็นลุตวาระเดียดิเป็นสันนันทรียกังอาวาระกันเลยแต่บาบาจุลมีเดือดวาดิกันเดือดโลอวิสิจาวาระเนี่ยเพียงอากบาจีเป็นเดชส่วนยังโออวิสิจีบายโยปาวาระเป็นดุลุตเดียบฮะคนอารมณ์อาบอยู่เรื่องไม่สาดทีดาสิลูกอารมณ์ดีปกุลเดียดิกันเดือดโลอวิสิจาวาระเนี่ยเพียงอากบาจีเป็นเดชส่วนยังมาเปียดเด็กกบ่าช่วยขันยาเด้มาเปียดเด็กกบ่ากูช่วยขันยาเด้เป็ปปูกูกาเด้ไม่สาดที่สีเด็ปปูกูกาที่เราไม่สาดที่กับบุเปียมจิวล่ะถ้าจังเบียวรากูพยากรมยาจีกับโลกาจีมาเปียจีจงหาปาเด้ด้วยไม่สาดที่เอร่าจังไม่สาดที่อายุสาดมยากูเว้นเลยสีเนยเมียนเมียนเพชรบิไลบาลูเบียวเด้โอ้อุปมาเนี่ยပြောတယ်တတ္တိယဝိယอมัตโธเดชะมาโนวะมัตถกีตักกายဒိဋ္ฐိံဘာနာယตတောဘိက္ခုปริปစီဘုရားကိုယ်တော်မြတ်ကြည်ပြောတာလေသူအတိပဲကတတ္တိယလှံကြီးနဲ့อมัตโธယင်ဝ၌အထုခံရတဲ့သူဟာလူတယောက်ပြစ်ထိုးလိုက်လို့ရှိရင်လှံကြီးနဲ့ဟောယင်ဝတန်လှံကြီးနေတယ်ဆိုပါတော့โอ้เอเอซีซีပဲနောက်မှာပဲဖြည်းဖြည်းဖြည်းပဲတို့ဆေယုံတက်ကူတော့မယ်အခုတော့တင်းကြံကလည်းမလွတ်သေးဘူးတင်းကြံပြီးမှပဲနှစ်ကူမှပဲဆေယုံတက်ကူတော့မယ်เอเอซีซีနေလို့ဖြစ်မလားဖြစ်ပါဘူးဘယ်เอเอซีซีနေလို့ဖြစ်မလဲယင်ဝတန်လန်းကြီးဖြစ်နေတဲ့လှန်ကြီးအရေးတကြီးသူ့ပဲဦးစားပေးနှုတ်ကူတာရမှာမဟုတ်လားအဲ့ဒါလို့တဲ့တက္ကရာဒိဋ္ဌိတက္ကရာဒိဋ္ဌိဆိုတဲ့လှန်ကြီးတွေညောင်ကြီးတွေကိုမဟာတုံပယ်ရှားဖို့ရာပယ်နှုတ်ဖို့ရာတတော်တတိရှိသည်ဖြစ်၍ပြိပစေကြင့်ကြံကြုတ်ကိုအရေးတကြီးအားထုတ်ရမည်ဒီလိုပြောတာဟင်သူပေးတဲ့ဥပမာကြီးကကိုတကယ်အရေးတကြီးကြီးမဟုတ်လားဖရာကိုရောမြတ်ပေးတဲ့ဥပမာလူတယောက်ယင်ဝလှန်ပစ်ထိုးလို့လှန်ကြီးတက်လက်ကြီးနေတယ်အေးအေးဆေးဆေးနေလို့တော်ပါမလားဒီလှန်ကြီးကိုပဲအရေးတကြီးဦးစားပေးနှုတ်ရမှာမဟုတ်လားအဲ့ဒါလိုပဲကိုစီကိုကဘုံကြီးတို့တက္ကရာကမတွေမှာဒိဋ္ဌိလှမ်းတွေဒိဋ္ဌိညောင်တွေကိုစီစူးနေကြတယ်အဲ့ဒါကိုအရေးတကြီးခုချက်ချင်းကိုနှုတ်ရမှာဒါအေးအေးဆေးဆေးနေလို့တော်ပါမလားဒါပြောတာဒီတော့ပေးတဲ့ဥပမာကကိုအရေးကြီးတာကြီးနဲ့ကပ်ပေးတယ်ဆိုတော့ဒီဒိဋ္ဌိတွေကိုလည်းအရေးတကြီးခွာရမယ်ဆိုတဲ့အတိတ်ပဲမဟုတ်လားဒါပြောတာကိုနောက်တစ်ခုဥပမာပေးသေးတယ်မတ္ထကေဥခေါံဘော၌ဒေရှာမာနောမိအလောင်ခံရတဲ့သူဟာလူတယောက်ကနောက်ကနေပြီးတော့မိနဲ့ရှို့သပင်ကိုမိတုံနဲ့ပဲနောက်ကလိုက်တို့တယ်ဆိုပါတော့ဟာခေါင်းပေါ်မှာဟုံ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 နဲ့သပင်လေးလောင်းနေတယ်အဲ့ဒါသူကအေးအေးဆေးဆေးသွားလာနေလို့တော်ပါမလားဟိုတဟုံဟုံလောင်းပြီးတော့နေတဲ့မိတွေကိုအရင်နှိမ့်ရမှာမဟုတ်လားတို့လုံငန်းကင်ငန်းကမပြီးသေးဘူးတို့ကိစ္စတွေကများသေးတယ်နောက်မှအေးအေးဖြည်းဖြည်းဒီလိုလှုပ်လို့တော်ပါမလားအဲတို့ဆိုင်ဝယ်လိုက်ကြတာကြီးစံတန်းကြီးနောက်ကလူတွေတို့ကလည်းလက်မလဲအောင်ချိန်တွဲပေးနေရတယ်နောက်မှပဲဒီမီးတွေညှိတော့မယ်ဟုတ်ပါမလားဘယ်ဟုတ်မလဲဘယ်တော့ပဲနောက်ကကိစ္စဝိစာတွေဘယ်လိုပဲအရေးကြီးနေနေကောင်းမီးလောင်တာလောင်တဲ့မီးတွေအရင်ညှိရမှာမဟုတ်လားဟဲ့ပေးတဲ့ဥပမာကကိုအရေးတကြီးကြီးမဟုတ်လား
พยากรมยาบีเรอุปมาบามาเถกีอุคองบอในเดชามาโนมีเหล่าขันยาเดดูฮาตันทุตหงหงเต่าเหล่าบีดอนนี้ได้มีด้วยกูปะฮาดงเบชานิ่งตาโพยาอาระเบติวิยาเยติจีอาทุยาดลูนอแต่กายาเดทิ้งแต่กายาเดทีสูเรมีด้วยกูที่จะเราเดทีด้วยกูมีเนี่ยอุปมาบีบยันเนาะคนเราเนี่ยเราเดทีด้วยกูยาวนิสลันนี่เนี่ยอุปมาบีเดฮะล่ะอะคู่เราไปเดี๋ยวมีเนี่ยอุปมาบีเดแต่กายาเดทิ้งแต่กายาเดทีสูเรมีด้วยกูป่าดงเบชานิ่งตาโพยาแต่ดอแต่ดิสิดีพี่ยุ่ยไปเบซิจันจันจูกูอายุที่จีอาทุยามีที่เราเบียดาทีเดียวสู้ไล่ปองไล่ดอกพงศ์ยี่ดอกเด็ดวีหอดเดทีฮะกูเว้นได้สิยังยี่ดจีเปชายาเมลุที่ลุดบอดว่าน้ำเลยยาวละน้ำเลยยาวไปเลยกูมาเว้นได้มากูจีกูงาเดทีลีดสิจาได้หมดละดาเดทีโอเซดาเดทีเดกายาเดทีเอ็ดิเทเดกายาเดทีกะตัวกะปว่าปว่าลาดาตัวกะเชี่ยกันหมดละเอราจองပြောတာเบเดทีเบชิชิမကောင်းဘူးပေါ့เดทีတွေတန်လန်းကြီးเนี่ยတရားအထုတ်လို့ရမလားမရဘူးဒါကြောင့်ပြောတာကိုเดทีတွေရှိနေလို့တော့မကောင်းဘူးเนาะမိစ္ဆာเดทีကတာပေကိုဝေအနုပ္ပန္နာဇေဝအကုသလဓမ္မဥပ္ပေဇန္တိဥပ္ပန္နာအစာအကုသလဓမ္မအပိဝတန္တိမိစ္ဆာဒိဋ္ဌိဆိုတဲ့အယူမှားတွေများရှိပလားဆိုရင်ဟောဒီပုဂ္ဂိုလ်လေးမဖြစ်ပွားသေးတဲ့အကုသိုလ်တရားတွေလည်းဖြစ်ပွားလာကုန်ရရောဖြစ်ပွားပြီးသားအကုသိုလ်တရားတွေလည်းတိုးပွားလာကုန်ရရောမိစ္ဆာဒိဋ္ဌိဒါဝင်တဲ့ရှိရင်လေဒါကြောင့်မိစ္ဆာဒိဋ္ဌိဝင်တဲ့ကိုလှောင်းထားလို့တော်ပါမလားမတော်ဘူးမြန်မြန်ဖယ်ရှားပြစ်လိုက်ပါလို့ပြောတာမဟုတ်လားဟေးအဲ့ဒါလို့ပါမိစ္ဆာဒိဋ္ဌိတွေဟာအင်မတန်အပြစ်ကြီးတာပဲမိစ္ဆာဒိဋ္ဌိဟာအာလုံးဖရလက်ထက်ကဖြစ်ပွားတာ62ပါးတောင်ပဲမိစ္ဆာဒိဋ္ဌိဟာ62ပါးတောင်ရှိတယ်မိစ္ဆာဒိဋ္ဌိပဲ2ပါး62ပါးရှိပါတယ်နှုတ်ပေမဲ့လို့ဒီထက်အဓိကအကျအရေးကြီးတာကတော့သတ္တဒါဒိဋ္ဌိဥစ္စေဒါဒိဋ္ဌိတက္ကာယဒိဋ္ဌိဒီ3မျိုးလောက်ကြည်ရင်ပဲအကုန်လုံးဒီထက်ပါဝင်ပါတယ်ရှိတာကတော့ပဲ2ပါး62ပါးဘုရောတို့တွေက62ပါးလဲပြောသေးရဲ့ပြီးတော့လဲ3ပါးလောက်ရှိတော်ရောတဲ့ခြုံသွားတာမဟုတ်လားအင်းကိုတော်တို့ကလည်းပဲအဲ့လိုကိုတဲ့တက်တာခူတာကိုပြောကောင်းပြောလိုက်မယ်အင်းပြောတော့ကတော့လဲ62ပါးမဟုတ်လားပြီးတော့လဲ62ပါးမပြောဘူး3ပါးပဲပြောသွားတယ်နော်ဟိုတခါတုန်းကအဖိုးကြီးတယောက်တည်းຫນွေခေါင်ကောင်တော်တဲ့ကိုလှဲကြီးမောင်းပြီးတော့သွားတော့ဟိုဒီတခါတော့ရေဘူးကလည်းမပါဘူးဟိုတော်တဲ့ရောက်တော့ရေစားတာပေါ့ရေစားလို့ဟိုကြီးဒီကြီးမတွေ့ဘူးရေကလည်းအဲစားလိုက်တာအဲ့ဒါနဲ့ကဲပြန်ပါမယ်လေဆိုပြီးတော့လှဲကြီးမောင်းထွက်လာတော့အတော်ပါပဲဟိုခက်လှမ်းလှမ်းမှာတဲကလေးတစ်လုံးတွေ့တယ်အဲ့ဒီတဲကလေးစီကိုရေရှိမှာပဲဆိုပြီးတော့မောင်းသွားတော့တာပေါ့အဖိုးကြီးကလေအနာနာလဲရောက်ကြောဟေးတဲရှင်တို့အိုးတဲရှင်တို့ဘာကြီးရေကလေးတစ်ပေါက်လောက်တိုက်ကြပါကွယ်ပြောတာပေါ့လေဒါနဲ့တဲအတွင်းကမင်းကလေးတယောက်ကရေမှုတ်ကြီးခတ်ယူလာပြီးတော့လှမ်းပြီးတော့ပြီးတော့ရေမှုတ်ကြီးယူပြီးတော့တောက်တယ်ကိုကိုကိုနဲ့ပေါ့အေးလိုက်တာသမီးရဲ့ကောင်းလိုက်တာရေကလည်းရေအကျိုးဆယ်မျိုးမတောင်းဘဲနဲ့ရတဲ့သမီးရဲ့ရေအကျိုးဆယ်မျိုးမတောင်းဘဲနဲ့ရတဲ့သမီးရဲ့ပြောပြီးတော့လှဲ့မောင်းမဲ့လောက်တာကိုနေပါအောင်ဘာကြီးရဲ့ရေအကျိုးဆယ်မျိုးလေးအမိန်ရှိခဲ့ပါဦးนัวก็ไม่หนีบุกเว่ยบาก็ไม่หนีล่ะတော့ပြောတော့ငါတို့လည်းပြောပြီးတော့เนาะนัวก็ไม่หนีบุกเว่ยလို့ပြောတယ်တဲ့အဲ့ဒါလို့ဖြစ်နေရောမယ်ဒီတော့แน่ๆတော့ပြောအောင်มาဖြစ်มาเนาะတော်ကြนัวก็ไม่หนีบุกဖြစ်နေမယ်မိစ္ဆာဒိဋ္ฐิเบ2ပါး62ပါးဘယ်သူများလဲလို့ဆိုတော့ဟောตัตตะดาဒိဋ္ฐิက4ပါးဗါတဲ့တော့ပြီးတော့เอกิสสตัตตะดาဒိဋ္ฐิကလည်း4ပါเนา
ปิดอันดานันติกาเดทิกาเลเลวาอัมราวิกิบาเดทิกาเลเลวาปิดอเดย์ซาดมุบานาเดทิกานบาพยายามบอกว่าโอเมโคนัมปัตติกาตัตตะดาเดทิกาเปล่าเลวาเอกิสาตัตตะดาเดทิกาเลเลวาอันดานันติกาเดทิกาเลเลวาอัมราวิกิบาเดทิกาเลเลวาเอริเดนเลเลลีเซชาเอริเซชาบาร์เรมาเดย์ซาดมุบานาเดทินบาเทโรเซชบาดากาตันตราเยชิสงโกจันซีปิโรมาเรไมซาเดทิด้วยเซชบาปอเนาะตันตราเยชิสงโกจันซีปิโรมาเรไมซาเดทิเบ2บาเซชบาชิบาเดปิโรตันตราเยนอกสงโกจันซีปิโรมาเรไมซาเดทิกา44บาเด44บาเนาะเอ44บากะบะดุมะแลลุซูยิงตินญีวาฑะเดทิกา16บาตินญีวาฑะเดทิกา16บาอะตินญีวาฑะเดทิกา10บาณีวาตินญีนาตินญีวาฑะเดทิกาแล10บาซอรเอตินาเมปฐมะกะ16บาดุติยะกะ10ตัตติยะกะ10ล่วยออง10 16บาตะวะคว่ายิง14กะเนี่ยไม่ดุเปอูล่ะရှင်းလေးလीဆိုတော့ဘယ်လောက်တော့32ဥ္စေတာဝါဒဒိဋ္ဌိက9ပါး32ရဲ့9ပါးရဲ့ပေါင်းတော့39ပါးဒိဋ္ဌာဓမ္မနိဗ္ဗာန်ဝါဒီဒိဋ္ဌိက5ပါး39ပါးရဲ့5ပါးရဲ့ပေါင်းတော့44ပါးအဲ့ဒါကတန္တရာရဲ့နောက်အစွန်းကိုကြံစည်ပြီးတော့မှားတဲ့မိစ္ဆာဒိဋ္ဌိ44ပါးတန္တရာရဲ့အရှိအဆုံးကိုကြံစည်ပြီးတော့မှားတဲ့မိစ္ဆာဒိဋ္ဌိက38ပါးတစ်ခေါက်ပြန်ပြောပါဦးမယ်တန္တရာရဲ့အရှိအဆုံးကိုကြံစည်ပါတဲ့မိစ္ဆာဒိဋ္ဌိက38ပါးဘသူများလဲလို့ဆိုတော့တတ္တဒိဋ္ဌိ4ပါးဧကိသတတ္တဒိဋ္ဌိ4ပါးအန္တနန္တိကဒိဋ္ဌိကလည်း4ပါးအမရာဝိကိပါဒိဋ္ဌိကလည်း4ပါးလေးလေးလေး16အဒိဋ္ဌာသမုပ္ပန္နာဒိဋ္ဌိနှစ်ပါးထည့်လိုက်တော့18ပါးဒါကတန္တရာရဲ့ရှေ့အစွန်းကြံစည်မှားတာเนาะသွားမယ်နောက်ဘက်ကတန္တရာရဲ့နောက်ဘက်အစွန်းကိုကြံစည်မှားတဲ့မိစ္ဆာဒိဋ္ဌိက44ပါးဘသူများလဲဆိုရင်သင်္ကြီးဝါဒဒိဋ္ဌိက16ပါးအသင်္ကြီးဝါဒဒိဋ္ဌိက10ပါးနေဝသင်္ကြီးနာသင်္ကြီးဝါဒဒိဋ္ဌိကလည်း10ပါးဆိုတော့အဲ့ဒီနာတဲ့ဘလောက်တော့32ပါးပြီးတော့ဟောပါတဲ့တော့ဥ္စေတာဝါဒဒိဋ္ဌိက9ပါး32ပါးရဲ့9ပါးရဲ့ပေါင်းရင်39ပါးပြီးတော့မှဒိဋ္ဌာဓမ္မနိဗ္ဗာန်ဝါဒီဒိဋ္ဌိ5ပါးထည့်လိုက်တော့44ပါး78ပါးရဲ့44ပါးရဲ့78ပါးရဲ့44ပါးရဲ့ပေါင်းရင်ဘယ်လောက်တော့62ပါးမိစ္ဆာဒိဋ္ဌိပဲ2ပါးအဲ62ပါးဟုတ်တယ်မိစ္ဆာဒိဋ္ဌိအမျိုးအစား62ပါးဖရလက်ထက်တုန်းကယူကြတာသူတစ်မျိုးကိုတစ်မျိုးကြက်ရကြက်ရယူကြတာပေါ့ဥမဲလူတယောက်တယောက်တွေ့ပြီးဆိုရင်ခမရဘာဒိဋ္ဌိယူတယ်လဲဒီလိုလေးတွေမေးကြတာတဲ့အလုံးမိစ္ဆာဒိဋ္ဌိပဲ2ပါးအေး62ပါးရှိတော့လဲတကယ်တကယ်အပျော်များတာကတော့4ပါးလောက်ကပိုအပျော်များပါတယ်4ပါးလောက်ကအပျော်များတယ်ဘသူများလဲလို့ဆိုရင်တတ္တဒိဋ္ဌိလဲပျော်ပါတယ်နော်ဧကိသတတ္တဒိဋ္ဌိလဲအပျော်များပါတယ်ပြီးတော့အမရဝိခေပဒိဋ္ဌိလဲအပျော်များပါတယ်အေးဒီရှေ့ဘက်ကတော့အဲ့ဒါလောက်ပါပဲဟိုးနောက်ထဲကဆိုလို့ရှိရင်ဥ္စေတဝါဒဒိဋ္ဌိပဲအပျော်များပါတယ်ကျန်တဲ့ဥစ္စာတွေကသိပ်ပြီးတော့မပြောကြပါဘူးဥ္စေတဝါဒဒိဋ္ဌိနော်အေးအေးတလောက်ပါပဲအလုံး62ပါးရှိတော့လည်းပဲအပျော်များတာကဘယ်2ပါး4ပါးအပျော်များပါတယ်4ပါးကိုဆင်လိုက်ကြစုနံပါတ်1ကိုတတ္တဒိဋ္ဌိထားမယ်နံပါတ်1ကိုပြီးတော့နံပါတ်2ကြတော့ဥ္စေတာဒိဋ္ဌိထားမယ်နံပါတ်3ကဧကိသတတ္တဒိဋ္ဌိထားမယ်နံပါတ်4ကအမရာဝိခေပဒိဋ္ဌိဒီလိုထားလိုက်တော့မယ်နော်ပြန်ပြောပါဦးမယ်နံပါတ်1ကသတ္တဒိဋ္ဌိနံပါတ်2ကဥ္စေတာဒိဋ္ဌိနံပါတ်3ကဧကိသသတ္တဒိဋ္ဌိနံပါတ်4ကအမရာဝိခေပဒိဋ္ဌိဒိဋ္ဌိဘယ်နှမျိုးလဲအဲ့ဒီ4မျိုးအပြောများပါတယ်
เบียวมีอะไรเบียวมีอะไรลิมิโอกูเบียงบีโดเบียวยามินนัมปัตติกะตัตตาเดทินัมปัตเนกะโอสีตาเดทินัมปัตตุงะอิกิสาตัตตาเดทินัมปัตลีกะอัมราเวเกปะเดทิลุเป็นนิมิโอบาลีลิมิโอเอ๊ะปิดูดีกับปิลุสาลาราเลลุสโรปิมาบีกับลูจีดีสาดีทเวนลาราปิมาบีกับยาวลาเดลูจีดีเอ๊ะอริปโกจีดีปิมาบีมากับปิมาโตเมียวลาวสิบาเดยูจีเดสีเดปิมานันจีเดสีเดปิมายูยอนันยอสีเดปิมาลุปิมากับโตเมียวสิบาเดပြန်ပြောပါအောင်မယ်ယုတ်ကြည့်တဲ့ရှိတဲ့ပြမနန်းကြည့်တဲ့ရှိတဲ့ပြမယုတ်ရောနန်းရောရှိတဲ့ပြမဆိုတဲ့ပုံကိုကြည့်တွေ့အဲအကြောင်းအားလျော်စွာစုတည်တော့လူပြေရောက်လာသူတို့တွေကကာမဂုဏ်အာယုံလဲနေကြတာဆိုတော့နောက်ကြောင်းပြန်ကြည့်တော့ဟာလာကြလာပါပြီလားတဘွားနှစ်ဘွားသုံးဘွားလေးဘွားငါးဘွားဆယ်ဘွားဘွား20ဘွားတရား1000တသောင်းတသိန်းတသန့်တကတိနှစ်ကတိသုံးကတိလေးကတိငါးကတိဆယ်ကတိကတိ20ကတိတရားဟာတကဘာနှစ်ကဘာသုံးကဘာလေးကဘာငါးကဘာဆယ်ကဘာကဘာ20ကဘာ30ကဘာ40တိအောင်နောက်ကြောင်းပြန်မြင်နိုင်ရတာကြည်စံသာသနာပကာလမှာအဲ့ဒီလိုပုဂ္ဂိုလ်ကြီးတွေတောင်မှနောက်ကြောင်းပြန်ကြည့်ရင်ကဘာပေါင်း40နောက်ကြောင်းပြန်ကြည့်တော့မြင်ရတာတကယ်အစွမ်းတတ္တိရှိတဲ့ပုဂ္ဂိုလ်တွေပဲတမာတိအာကောင်းကောင်းနဲ့နောက်ကြောင်းပြန်ကြည့်တော့ကဘာပေါင်းဘယ်လောက်တို့40တောင်ပြန်မြင်ရတော့ကြာလာပါပြီလားငါလာခဲ့တာဟိုးလွန်ခဲ့တဲ့ကဘာ40ကတိုင်စပြီးတော့ဒီကနေ့တိုင်အောင်ငါကလေးသူကပြောလာတာโหลงแก่แต่กบ่าบอง40ตรงงากะลีหาตะยื้อตะยื้อเนี่ยဖြတ်ตั้งပြီးတော့ลาแก่ดาဒီကနေ့တိုင်အောင်งากะลีဆိုတော့ဟိုတော့งางากะลีหาဒီที่အောင်ยောက်ลาတယ်ဆိုတော့งากะลีหาမြဲတာပေါ့မွဲတပွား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 เนี่ยลาแก่တဲ့ဥစ္စာနောက်จ้องပြန်ကြည့်တော့กบ่าบอง40ที่အောင်နောက်จ้องပြန်မြင်နေတယ်เออสรงาลาแก่ดาจาละบีเวโหตรงงากะลีဒီကနေ့တိုင်အောင်ရှိသေးတယ်ဆိုတော့ရှေ့ဆက်လက်ရှိဥမှာပဲပေါ့တလူဆိုရင်ဟောငါကလေးဟာမြဲတာပေါ့ငါကလေးမြဲတယ်လို့သူလည်းမြဲမှာပေါ့ဟိုတခြားဥစ္စာတွေလည်းမြဲမှာပေါ့အလုံးပေါင်းပြောလိုက်လို့ရှိရင်လောကကြီးတစ်ခုလုံးမြဲတယ်လောကကြီးတစ်ခုလုံးမြဲတယ်သူကစတီထွင်တာဟုတ်ကဲ့လားဟာလောကကြီးတစ်ခုလုံးဟာဘာတော့မြဲတယ်မြဲတယ်ကိုပါဠိလိုတတ္တတာမြဲတာကိုပါဠိလိုတတ္တတာယူဆွဲတာကဒိဋ္ဌိတတ္တတာနဲ့ဒိဋ္ဌိနဲ့ပေါင်းตัตตะดิฐิดิโลผิดตาตัตตะดิฐิเนาะอ้อๆๆโหมเด้ดิเสียยี้กะลิโดยะกั่วแท้ตีละตมาดีแลสิเด้ญันแลก้องเด้ตูเปียวดาหมั่นยะเม้ဆိုပြီးတော့ตูไหว้ပြီးတော့ဟုတ်ยะเม้ဟုတ်ยะเม้ဆိုပြီးတော့อารมณ์กะแลตูอยู่อาศะโกလက်ขันจ่าดาบ่โลกะจี้หาบ่าโดเม้เด้โลกะจี้หาเม้เด้เม้เด้ဆိုတော့ปาลีโลเป็ดเน่โดตัตตะယူဆွဲတာကဒိဋ္ဌိသတ္တတာဒိဋ္ဌိခိုင်နေမြဲတယ်လို့ယူဆွဲတာပါဒိဋ္ဌိသတ္တတာဒိဋ္ဌိအဲ့ဒါလို့သူကစတော့ပဝန်းကျင်လူတွေလည်းမြဲတယ်ဖြစ်ကုန်ကြတာပေါ့အေးနောက်တစ်ခုကြတော့ဗါတဲ့တော့ဥစေတာဒိဋ္ဌိသူကလည်းဗိမပြေကလာခဲ့တဲ့လူပါပဲသူလည်းပဲနောက်ကြောင်းပြန်ကြည့်တယ်အကြောင်းအားလျော်စွာလူပြေရောက်လာလို့ကာမဂုဏ်အာယုန်နဲ့တဲ့သူဆိုတော့နောက်ကြောင်းပြန်ကြည့်တယ်သူကဘယ်လိုကလာခဲ့တယ်လဲဆိုတော့ယုတ်ကြည့်တဲ့ရှိတဲ့ဗိမဘဝကလာတာယုတ်ကြည့်တဲ့ရှိတဲ့ဗိမဘဝကလာတာဆိုတော့ဟိုဗိမပြင်မှာယုတ်ကြည့်တဲ့ရှိတဲ့ဗိမနန်းကြည့်တဲ့ရှိတဲ့ဗိမယုတ်ရောနန်းရောရှိတဲ့ဗိမလို့ပြောခဲ့ပြီးမဟုတ်လားယုတ်ကြည့်တဲ့ဆိုတော့ယုတ်တရားကြည့်တဲ့ဆိုတော့သိပါမလားရွှေတုံးရွှေကိုကြီးလိုပဲတဲ့ဗိမပြင်မှာယုတ်ကြည့်တဲ့ရှိတဲ့ဗိမပြင်မှာလှတော့လှပါရဲ့ဘာမှမသိဘူးလာတော့လှပါရဲ့မျက်လုံးတို့မျက်ခုံးတို့နှာခေါင်းတို့ပါးစပ်တို့အကုန်လုံးခန္ဓာကိုယ်အပြည့်အစုံပါပဲဒါပေမဲ့ तू ကရုပ်တုံးရုပ်ခဲကြီးပဲကိုနန္တရား तू ပါရဲ့လားမပါဘူးအနာနာဖျားကိုတော့မြတ်ကြွလာတယ် तू မြင်ရလားမြင်တယ်ဆိုတော့ तू မှမျက်လုံးတော့ပုံပန်းကြီးတွေတော့ပါတာပဲဒါပေမဲ့မြင်ရလားမြင်တယ်ဆိုတော့ဘသူကမြင်တာတော့ဟုတ်တယ်နန်ကမြင်တာမြင်စိတ်ကမြင်တာ
มีเนี่ยสูระมีสิกามีดาโอเคเนาะตู่มามีสิสีละที่เรามีอะไรละชงไหลท่าพยากรมยาจีจวาลาระดังตู่พูดลมยาบุเนาะไอ้ที่นามัดได้ยาบีพยากรมยากันได้ยาดับหัวเรศบาร์ดตู่จ้ายาละน้าตู่บาบาเดตาเป็นแม่จ้ายาละบาบิลุมจ้ายาละจ้าใจมาไม่สีเป้ปาเดรุอ๋ออ๋อดิลุส่วนดีมาบ่อลาบีมีเนี่ยสุรามีลุงอ่ะมีเนี่ยลุตามาไม่เบี้ยเนี่ยจ้าล่ะแต่แกรู้มีลุงอ่ะมีนามุบาบุมีลุงอ่ะยูจีเป้จีบามันจะจีเป้ดูอ่ะเป็ดติดอะไรมาเลยประตูก็มีนาดูอ๋อจ้าเลยสุรากันน้าก็จ้าเลยลุตาเบี้ยราฮะคุณน้าจีสีดันเนี่ยดูจ้าล่ะบาบิลุเดรุอ๋อจ้าใจมาบาลูหดเดดีมาบ่อลาราบ่นันเดียดีกามีเนจ้าเรนันเดซาเรสุดอุตส่าห์ดิลิหอบีหอบีเอ็ดลูเนโอยูจีเดชิดเดพิมาพิมากบาเนชีบีโดจ้าจีนิลายาเรปโกอะคุสุดีโดลูบีย่าวลาตุเลเดียอาทอบีโดนาวจงเปียนจีเดบ้ามามาเมียนบุบ้ามาสุบ้ามามาเมียนบุดีเดบัวเป็นเมียนเนตุกาลิบาบิโลดงสรกบาเนชีပြီးတော့ဘာမှမသိတယ်ဘဝနေလာရတာမဟုတ်လား तू နေလာတယ်ဟိုဗိမာကယုတ်ကြည်တယ်ရှိတယ်အတဉ္ဇတ်ဗိမာဆိုတော့ဘာမှမသိပဲနဲ့ကဘာပေါင်းများစွာနဲ့အဲ့ဒါလို့နေလာရတယ်ဆိုတော့အဲ့ဒီဓာတ်ဒီနဲ့တခါတည်းအခုပြန်ကြည့်တော့မြင်ရလားဒီတဘဝပဲမြင်ရတယ်ဘယ်လိုလဲအဲ့ဒီတဘဝတည်းမြင်ရတယ်သူများတွေလည်းဒီလိုနေမှာပေါ့ငါလည်းဒီတဘဝပဲမြင်ရတာလောကကြီးကဟိုဘက်နဲ့ဒီဘက်နဲ့ဆက်ဆက်တယ်ဆိုတော့မဟုတ်ပါဘူးဒီလိုဖြစ်လာတာပေါ့ဘုန်းကြီးတို့ဒီမှာတော့ပြင်သင်္ခါရပစ္စယဝိညာဏပြောထားတယ်မဟုတ်လားသင်္ခါရဆိုတော့ရှေးအတိတ်အစွမ်းတတ္တိကြောင့်ဒီဘက်ပစ္စုပန်ကာလမှာဝိညာဏဒီလိုအစွမ်းတတ္တိလေးတွေနဲ့ဆက်သွဲတယ်ဆိုတာပြောတယ်မဟုတ်လားသူကတော့အဲ့ဒါလိုလည်းမယုံပါဘူးဒီဘက်ဘဝမှာပဲပေါ်လာတယ်ငါဒီဘက်ဘဝမှာပေါ်လာတယ်လို့သူများတွေလည်းဒီလိုရှိမှာပဲအတိတ်ကဥစ္စာနဲ့ပမဆက်ဆက်မရှိဘူးငါတလောက်ညံကောင်းတဲ့သူရှိရင်မြင်ရမှာပေါ့သူကလေဒါကြောင့်လောကကြီးဟာဟိုဘက်နဲ့ဒီဘက်နဲ့ဆက်ဆက်တယ်ဆိုတာမဟုတ်နိုင်ဘူးပြတ်တယ်လောကကြီးကဘယ်နဲ့တော့ပြတ်တယ်လို့ဆိုတာပြတ်တယ်ကိုပါဠိလိုဥစေတာပါဠိလိုဘယ်နဲ့တော့ဥစေတာယူဆွဲတာကဒိဋ္ဌိဥစေတာနဲ့ဒိဋ္ဌိနဲ့ပေါ့ဥစေတာဒိဋ္ဌိသူအစဖြစ်တော်တာပေါ့လောကကြီးကဘယ်နဲ့တော့ပြတ်တယ်ဟိုဘက်နဲ့ဒီဘက်နဲ့အဆက်ဆက်ရှိတာမဟုတ်နိုင်ပါဘူးပြောကြတာလူကြီးတွေကလည်းပြောတယ်ဘုန်းကြီးတွေကလည်းဟောတယ်ကောင်းကောင်းနေကြဒါနလုပ်ကြသီလစောင့်တည်ကြလို့ပြောတယ်ဟိုဘက်ဘဝကောင်းအောင်လို့တဲ့ဟုတ်ပါဘူးဟိုဘက်နဲ့ဒီဘက်နဲ့ဘာကျေးဇူးရှိတာမှလို့ဒီတဘဝတစ်ခုပဲပေါ်လာတယ်ဒီဘဝကသေးပြအဟိုဘက်လည်းအတ္တတတီးထောင်ဟိုဘက်ဘဝလည်းတဘဝလုံးနေပြအဲတဘဝနဲ့တဘဝတဘွားစားတဘွားစားရှိတာဟိုဘက်နဲ့ဒီဘက်နဲ့ကျေးဇူးပြုတယ်ဆိုတာမဟုတ်နိုင်ဘူးလို့ဒီလိုယူဆတာပေါ့အဲ့ဒါဂျာတဲ့ကပြတ်မနေဘူးလားပြတ်နေတာကိုပါဠိလိုဥစေတာယူဆွဲတာကဒိဋ္ဌိဥစေတာနဲ့ဒိဋ္ဌိနဲ့ပေါ့ဥစေတာဒိဋ္ဌိသမားတွေသူလည်းဗိမပြေကလာခဲ့တဲ့လူမဟုတ်လားအဲ့ဒီလူကစပြောတော့ပဝန်ချင်းကလူတွေကလည်းဟုတ်မယ်ဒီဆရာကြီးကတို့ရက်ွက်တဲ့သီလသမာဓိလည်းရှိတယ်ဟောညံလက်ကောင်းတဲ့ပုံကိုကြည့်သူပြောတာမှန်ရမယ်လောကကြီးဟာပြတ်တယ်လောကကြီးဟာပြတ်တယ်ပြတ်တယ်နဲ့လှုပ်လာကြတာပြတ်တယ်ကိုပါဠိလိုဥစေတာယူဆွဲတာကဒိဋ္ဌိဥစေတာနဲ့ဒိဋ္ဌိနဲ့ပေါ့မဲအဲ့ဒီလူတွေဖြစ်ကုန်တာတဲ့တတ္တတာဒိဋ္ဌိဥစေတာဒိဋ္ဌိဒီလိုနော်နောက်တစ်ခုကဘာပါလဲဧကိသတတ္တာဒိဋ္ဌိဗါတဲ့ဧကိသတတ္တာဒိဋ္ဌိเอกิสาဆိုတာတချို့တတ္တတာကမြဲเอกิสาကတချို့တတ္တတာကမြဲတချို့မြဲအဲရှေ့ဆက်လိုက်ပါဦးတချို့မမြဲဘူးဗါတဲ့တို့တချို့တချို့မမြဲဘူးဩဩဩဒီဒိဋ္ဌိကတမျိုးပဲတချို့မြဲတယ်တချို့မမြဲဘူးနံပါတ်1ကမြဲတယ်နံပါတ်2ကမမြဲဘူးနံပါတ်3ကတချို့မြဲတယ်တချို့မမြဲဘူးအောင်မဲလေးဆန်းဆန်းကြဲကြဲသူကလည်းဗိမပြေကလာခဲ့တဲ့လူတွေသူစတာပဲဗိမပြေကလာခဲ့တဲ့သူတွေစတာပဲအေးဗိမပြေကလာပြီးတော့နတ်ပြေတို့လိုနာသေးတယ်နတ်ပြေတို့လိုနာပြီးတော့နတ်ပြေမှကြတော့ဘာမှလှုပ်ရှားကိုင်းစရာမရှိဘူးဆိုတော့ဟိုတခြင်းဆိုနေုံပဲ
ตชินวาทนาปาระตุอะตชินโซอติวาทนาปาระตุอะติอะกะวาทนาปาระตุอะกะดิโลลุ่งเนจาดะโซดะตุอะโซตีเดะตุอะติกะเดะตุอะกะนับปิอะลุ่งมาลุ่งเสียไม่ရှိเบ่เนะโซดะดาเบ่ลุ่งเนยုံเบ่หมอบล่ะเอ้ดิโลเนเปียวไล่จาดาตูรุเปียวดากะกฤษะไม่ရှိบุญัดเนยောက်เดะคาจะรอเฮ้โตตะณีลงตีโซกะณีไล่เดอุษาอะคูญัดณีตองยောက်ลาบ่โตมะเน่ตองกะมะซ้าละหยาบุเนาะผิดตวาดาเดมะเน่สาโกมะซ้าหมี่บุเนาะเฮ้เอ็ดหลอกตองลွตตวาดาเฮ้มะซ้าหมี่ดากะกฤษะไม่ရှိบุมะซ้าတော့วันมีกะลောင်นาบ่มะซ้าတော့เปเน่รุวันมีกะลောင်นาบ่เอกิสาตัตตระดฐิฐิสรานับเยมานัตมีนัตตาริเปาะไล่ป้าไล่ทาตะณีลงโซติกะณีไล่ทามนัสสาตองมะซามีบุญญะณีจามาตริยะเดทีโดเฮ้โตมนัตตงกะมะซาละยะบุเฮ้อีมะซาละยะดาเนฮอกฤษะมะชีบุมะซายะดากะกฤษะมะชีบุวันมีดิลองน่อดาปอขันนาโกลองเนโซร่อตีเดตรุยุคคลีริยะนุนุลีริหมอบลาวันมีลองน่อเปเนโตตีเดหุเตพ่อนี่ดูลุบีมาตาอลุไกนี่ก็ฮ่าเล่มเล่นในอ่องผิดนี่เด้จีซาอลุเตียละจ่าไล่ตาโดเมษวยตังเงินจีนี่ก็บ่อเด้สรโดลาอัจจาสุบเตเล่มเล่นในอ่องบ่ดิยาวเนเว่เด้ตุริยะละฉิ่งแห่ต้วยแห่จีซาโหบักกะสั่นเสออู้ตองบ่ปอกูโดสั่นจ่ารอละตะตีตะดานญีวายเว่นี่ละจ่าราแห่ฉิ่งเนตูอ่ะฉิ่งทุบเด้ตูอ่ะทุบไปเล่มเล่นในอ่องผิดนี่ดอวินโกตาลุนี่เลซาโกအချိန်ရောက်ရဲ့တန်းနဲ့မစားပြစ်ဘူးငိစားမရှိပါဘူးနဲ့ဆိုပြီးတော့စားအဲ့လိုနဲ့တဖြည်းဖြည်းညနေစောင်းတော့မှဒီတော့မှလူလဲပါသွားတော့ဟဲ့ညနေတောင်စောင်းပေါ့ညနေစားတောင်နီလာပေါ့ကဲမထူဘူးမနဲ့စားနဲ့ညနေစားပေါင်းစားလိုက်ကြစို့လောက်တာမဟုတ်လားအဲလူတွေကတော့ရတာပေါ့ဘုန်းကြီးတို့လူပြေလူသားတွေကတော့ဒီရုပ်တရားရင့်တာကိုသူတို့နတ်ကြတော့นุนูလေးတွေဆိုတော့သီးတယ်လောင်ကျွမ်းသွားတာညို့သွားပြီဆိုရင်ပြန်လန့်အောင်လှုပ်လို့မရဘူးဟိုကြာပွင့်ကလေးတပွင့်စိမ့်စိမ့်ဆိုဆိုရေကန်တဲ့ကမနှစောခူလာတယ်နေပူပူကြောက်ပြပေါ်မှာတင်ထားညနေကြတော့ဘယ်နဲ့တော့ညို့သွားဟောမနှစ်တုံးကလို့လန့်အောင်ဆိုပြီးတော့ရေတဲ့ပြန်နှစ်လို့ရသေးလားမရတော့ဘူးနုတဲ့ဥစ္စာလေးတွေမဟုတ်လားအဲ့ဒါလို့အဲ့ဒါလို့တဲ့ပြီးတော့တချို့နတ်တွေကစိတ်ဆိုးသေးတယ်စိတ်ဆိုးတဲ့နတ်တွေရှိတယ်အဲနတ်သားတယောက်ကဥယျံပျော်ပွားစားထွက်တာတယ်အမေမော်တော်မော်တော်နဲ့နောက်ကအချွေအယံ၄-၅ယောက်ပါလာတယ်အဲ့ဒါဘေးကနတ်ကစတာဟဲ့ဥယျံပျော်ပွားစားထွက်လာလိုက်တာပရိသတ်တရားနဲ့ပါဘူးလားဟဲ့၄-၅ယောက်တောင်ပဲဆိုတော့စိတ်တွေများဆိုးလို့ဒါဘာလဲခမရနဲ့ဆိုင်လို့လားကျွန်တော်ကုသိုလ်နဲ့ကျွန်တော်ဖြစ်တာဆိုပြီးတော့အမေလက်သီးနဲ့ထိုးမလို့တဲ့မေအင်းကြီးလက်မောင်းလေးပါလေမြတ်ပင့်ကော်မိကိုဟောမလုတ်ကြပါနဲ့ဟိုကလည်းပြန်ထိုးမယ်လို့တော့မလုတ်ကြပါနဲ့မလုတ်ကြပါနဲ့ဆွဲထားတာအဲဆွဲထားပြီမလို့ဒေါသကတော့ဖြစ်တယ်မဟုတ်လားအေးဒေါသဆိုတာမိလို့ပူတာမဟုတ်လားလောင်တယ်သူတို့ရုပ်ကလေးတွေဒေါသမိလောင်တော့သေတော့တာပေါ့ဟုတ်တယ်ဒေါသဟာဘုန်းကြီးတို့လူပြေလူတွေတောင်မှအသားဖြူဖြူလူဟောစိတ်ဆိုးရင်မျက်နှာကြီးရဲ့လာတာမဟုတ်လားအဲသူတို့ကြတော့ဒီတက်နုတာပဲဟောကျွန့်ကိုသွားတာကျွန့်သွားတာအေးအဲ့လိုပုံကိုတွေသူတို့တွေကဟောအကြောင်းအားလျော်စွာလူပြေလာရောက်လူပြေလာရောက်တယ်လာရောက်တော့တို့ဘယ်ကလာတာပါလိမ့်မလဲပြန်ပြီးတော့ဆင်ကျင်တော့အမေတို့တွေကနတ်ပြေကလာခဲ့တာပဲနှုတ်တို့တော့ဘယ်နှကြောင်လူပြေလာရောက်ဟိုမှာတို့မိတ်ဆွေတွေတချို့ရှိပါသေးလားอ๋อตรุตตวยอ่ะใต้มาไม่เปาะเว้นเนี่ยไอ้อะจังตรุตตวยอ่ะโหมาเมี้ยจันยะตาโดตตวยอ่ะတော့ใต้เปาะดากูอเปาะมะล้นโลโดก็ไม่เมี้ยบูเตบวยวินပြီးတော့ลุปี่เปียนหยอกลุปี่ลาหยอกตาตรุตตวยก็တော့ใต้ไม่เปาะได้ด้วยนับปี่มาเมี้ยจันยะเดอ๋อนอกตะสุจ้ะတော့โดอ่ะบาปิโลหยอกตาอ๋อโดก็ใส้ซูดากูใส้ซูโลไม่เมี้ยเบ้เตบวยวินပြီးတော့ลุปี่หยอกตาသိပ်ပြီးတော့မဆိုးတဲ့သူတွေကြတော့ဟိုနတ်ပြည်မှာမြဲကြံရစ်တာပေါ့ဒီတော့တချို့မြဲတယ်တချို့မမြဲဘူးသူတို့ကစပြောလာတာတချို့မြဲတယ်တချို့မမြဲဘူးဆိုတော့ပါဠိလိုပဲနဲ့တော့ဧကိသသတ္တဒါဒိဋ္ဌိဟုတ်ကဲ့လား
ตชูเมเดตชูมะเมบูเอดีเตปาวนจิงก็เลยเฮายามเตชูเมเดตชูมะเมบูดิโลดิผิดล่ะจีซันอายุอสวาระดิเนาะนอกตะคูอ่ะบาเดโตอมราวิคเคปาเตติเบลุอมราวิคเคปาเตติดาฆอมรางาเนี่ยดูโลเดอมรางาสระปินเลเดมาชีเดอจิอชเวดิบ้อเดดิเบกะพั่นโหเบช้อถั่วโหเบกะพั่นดิเบช้อถั่วอจิชเวดิบ้อรอพั่นโลขัดตาบ่อบางาโตอมรางาวิคเคปะคงเปียนณีบีสวนลุล่นณีบีสวนดิงาพั่นยะเตขัดตาบ่อเอตโลเบดิวาระกะแลอมรางาเนี่ยดูราเบพั่นยะเตขัดตาเบดิวาระลิดาจองอมรางาคงเปียนณีดาเนี่ยดูเรวาระโมโลอมราวิคเคปะเดจิบาเดโดอมราวิคเคปาเดจิเปโลตโบเลลุสรอดิโลเดนมูนากะดิอุสสาหากุตุเตยาลาบยาลุเมกุตุဟုတ်ပါတယ်လို့ပြောလိုက်လို့ရှင်ဟေးပါပါဟေးအကုตุကြီးများ तू อ่ะกุตุတယ်ဟေးဝိုင်းညာကြီးမှာမဟုတ်လားဒီတော့ तू อ่ะလှိလွှဲပြောလိုက်တယ်ဒါကျွန်တော်ဝါတာမဟုတ်ဘူးဒါဖြင့်ခမအကုตุလာဗျာလို့ဆိုပြန်တော့လည်းပဲကုသိုလ်လို့ပြောလိုက်ရင်မှားသွားမယ်အကုသိုလ်လို့ပြောရင်မှားသွားမှာမဟုတ်လို့ဒါလည်းကျွန်တော်ဝါတာမဟုတ်ဘူးလို့ပဲခါထုတ်လိုက်တယ်ထို့လို့ဆိုရင်ကုသိုလ်ရောအကုသိုလ်ရောခမကိုမေးမရဘူးကုသိုလ်အကုသိုလ်မှာတပါးတခြားဝါတာလားဗျာလို့မေးလိုက်ပြန်တယ်ဒါလည်းကျွန်တော်ဝါတာမဟုတ်ဘူးလို့ပဲသူကခါလိုက်တယ်ခမမေးရတာကမဟုတ်ဘူးမဟုတ်ဘူးကြီးဖြေနေတယ်ဒီတော့ခမဝါတာကမဟုတ်ဘူးမဟုတ်ဘူးဝါတာလားလို့ဒီလိုမေးလိုက်တာပြန်ဖြေတယ်မဟုတ်ဘူးမဟုတ်ဘူးဝါတာလဲမဟုတ်ဘူးတဲ့ဆိုတော့သူဥစ္စာကဘယ်ဟာများလက်ခံသေးတော့လက်မခံဘူးအကုန်လုံးခါချတယ်ဆိုတော့အကုန်လုံးချောချောထွက်နေတာမဟုတ်လားအမရာငါဖမ်းရတယ်လို့ပါပဲဒါကြောင့်ဒီဒိဋ္ဌိကဘာဒိဋ္ဌိအမရာဝိကေဘာဒိဋ္ဌိဒိဋ္ဌိဘယ်တမျိုးလေမျိုး62ပါးရှိပေမဲ့လို့ဒီလေးမျိုးကအပြောများတတ်ကြပါတယ်နံပါတ်1ကသတ္တဒါဒိဋ္ဌိနံပါတ်2ကဥစ္စေဒါဒိဋ္ဌိနံပါတ်3ကကိစ္စသတ္တဒါဒိဋ္ဌိနံပါတ်4ကမရာဝိကေပါဒိဋ္ဌိဟုတ်တယ်နော်ဟောလူတွေသေးပြီးရင်ရှေ့ဆက်ဖြစ်သေးတယ်လို့အသက်ကလေးတွေအသက်ကလေးတွေရှေ့ဆက်ရှေ့ဆက်ရှေ့ဆက်ဖြစ်သေးတယ်လို့ဆိုတော့ဒါပါဒိဋ္ဌိတာနဲ့ပြောတာသတ္တတာဒိဋ္ဌိတာနဲ့ပြောတာဟာလူတွေသေပြီးရင်ရှေ့ဆက်မဖြစ်တော့ဘူးပြတ်သွားတာပဲလို့ယူဆပြောလို့ရှိရင်ဘာဒိဋ္ဌိနဲ့ပြောအုပ်စေတာဒိဋ္ဌိနဲ့ပြောတာလူတွေသေပြီးရင်တချို့တော့လည်းရှေ့ဆက်ဖြစ်ပါတယ်တချို့တော့လည်းရှေ့ဆက်မဖြစ်တော့ပါဘူးဆိုရင်ဘာဒိဋ္ဌိเอกิสาตัตตะดาဒိဋ္ဌိဘာဒိဋ္ဌိเอกิสาตัตตะดาဒိဋ္ဌိဟုတ်ကဲ့မဟုတ်လားဟုတ်နံပါတ်၄ကြတော့လူတွေသေးပြီးရင်ရှေ့ဆက်ဖြစ်သည်လည်းမဟုတ်မဖြစ်သည်လည်းမဟုတ်ဒီလိုဆိုလို့ရှိရင်ဘာဒိဋ္ဌိအမရာဝိကေပါဒိဋ္ဌိဘာဒိဋ္ဌိအမရာဝိကေပါဒိဋ္ဌိဟုတ်ကဲ့နော်အေးအဲ့ဒီဥစ္စာကဖြစ်သည်လည်းမဟုတ်မဖြစ်သည်လည်းမဟုတ်ဆိုတော့သူ့ဥစ္စာကဝိလေလေကြီးမဟုတ်လားအေးအဲ့ဒီအပြောလေးတွေပြောတတ်ကြပါတယ်အဖွားနေကောင်းလားအင်းကောင်းတယ်လည်းမဟုတ်မကောင်းဘူးလည်းမဟုတ်ပြန်ဖြေတာမဟုတ်လားဘာဒိဋ္ဌိနဲ့တူတော့အမရာဝိကေပါဒိဋ္ဌိနဲ့တူတယ်ဒီအသွားလေးတရှိသေးတယ်နော်အေးခုတိုင်းဆိုလို့ရှိရင်ဒိဋ္ဌိပဲနှမျိုးလေးမျိုးသို့တော်လည်းပဲထပ်ပြီးတော့ချုံမဲ့ဆိုရင်နှမျိုးလောက်ပဲပို့ပြီးတော့အပြောများပါတယ်လေးမျိုးဆိုပေမဲ့လို့အပြောအများဆုံးကဘာတော့နှမျိုးဘဒူရဘဒူရောဆိုတော့တတ္တဒါဒိဋ္ဌိနဲ့ဥစ္စေတာဒိဋ္ဌိပါတယ်တတ္တဒါဒိဋ္ဌိနဲ့ဥစ္စေတာဒိဋ္ဌိဟုတ်တယ်ဘုရားကိုယ်တော်မြတ်ကြီးကဟောတယ်ကိစ္ဆာနာနွယ်ရှိတဲ့ယဟန်ကိုဟောတယ်တွယာနေတိတောခောကိစ္ဆာနာလောကောယေဘူးယေနာအတ္တိတင်္စနတ္တိတင်္စကိစ္ဆာနာလောကကြီးမှာလေဟောတတ္တဒါဒိဋ္ဌိနဲ့ဩစေတာဒိဋ္ဌိပါတဲ့တို့သတ္တတာဒိဋ္ဌိနဲ့ဩစေတာဒိဋ္ဌိအများအားဖြင့်ရှိတတ်ကြပါတယ်ကွယ်ဘယ်လိုလုပ်ပြီးတော့သူတို့ခွဲခြားသိရမလဲလို့ဆိုတော့အမေဘဝနိရောဓယဘဝချုပ်ငြိမ်းရုပ်သိမ့်ဖို့ရာဓမ္မေဒေတိယမာနေတရားဟောလိုက်လို့ရှိရင်ဧကေအချုပ်သောသတ္တတာသမားတို့ကဩလိယန္တိတွန့်သွားကြတယ်သတ္တတာသမားကတွန့်သွားတယ်
โอ้ในปัญสระบวัดด้วยชงยิ่งยุติงกงดายุตินันดิมสีดอกบุชงยิ่งกงดาลูดิลูมีข้อไหลลูเสียงตัดดาตมากะต้นตัวเลยตัดดาตมากะต้นตัวเลยเอกชูดอกอุศิดาตมาดูกะอลียันติลุนอติดาวันติลุนทวัดตัวเลยอติดาวันติลุนทวัดตัวเลยตัดดาตมากะรอต้นตัวเลยอุศิดาตมากะรอลุนทวัดตัวเลยเอติมาคุยชาลุยาเร่กเตียนาบีดาจีเรมาลีฮอพยากรมยาจีกับพิเศษพยาดเวตามีเดกับพิเศษฮอเมในปันสุรายุติเลมสีดอบุนันเดเรมสีดอบุอกงลงชงยิ่งยุติงกงนาลุดิลุมยาฮอไลลุเซียนตัตตาดมาริกาเฮดิลุส่วนดิยุดิลุในปันยิมิโอเพียงมลุจิมาบุยุติเลมสีดอบุเรนันเดเลมสีดอบุเรเอดลุส่วนเมรุพิรุเนตชาจิพิโกมีนี่ก็มองมาเรนเล่กวยตัวบีตั้งเงยเจนเนเล่มาด้วยอาดอบุเอลุในปันยิมเพียงมลุจิมาบุพิจาราเอรันโดนาบอในปันสระบามาเมชิบูเรยุตินันเนเมชิดอบุเรสุดท้ายดามิโอมาลุจิมบูเอตัวอากงลงตะองยี่ตะพยองยี่เนี่ยสู้สู้ยงยงเนี่ยเบี้ยวเบี้ยวป้าป้าจีนี่จะหนาโก้เอ้อดิลุในปันยี่เบี้ยวเพียงมาลุจิมาบูลุสุดแล้วอุตสาหะต้นหนาปอเปรูปกูมีต้นตัดดาตมากาต้นตัดดาตมากาตัวสีด้วยบิดอไข่เมียนี่จะหนาโมล่ะเอ้อดิมาเดียหัวไหลเด็กขามาบอบิดอลาเดตัดดาตมากาต้นตัวเดอุศิดาตมาจารอล้นถั่วตัวเดโอ้เสียดามากะล้นถั่วตัวเดไปลุล้นเลยลุสรอเอ๋บามาไม่สีดากาวเดยกไม่สียกย้อนนายกบามาไม่สีดากาวเดที่ยกเดินนันเนชิลูกแค่นี้ดาบอตุรุดเวซาโบชายาวโพชายาเนโบชายาโอ้ลูมูยีดีก็เลยโบเลยดาที่เทกามจีนัดเดสโซลูชันดาโคลันทูมิวมิวยันพิยาสุดาที่ยกเดินนันเนชิลูบอไอ้รอดาริบามาไม่สีดากาวเดบามาสู้บามาไม่สิดากาวเน่สุบยานอเลยล้มตัวอุล่ะฮะตัดดาตมาจารอเลยมีรันสีนี่เจนามุล่ะอุศิดาตมาจารอเลยบามาไม่สิดากาวเน่สุรล้นล้นตัวพยานบีตุจ้าพยานดอเลยในบ้านสุรอุศาบามาไม่สิดาละมโหบาบุสีบาเดเปรูตบอสีรู้เอญิงเดตบอสีเปรูเดเอญิงเดตบอโรเลสีบาติเดเออถ้าตอนดูเล่มขามูบามาสูบามาไม่สิดากาวเนสุบันเลยล้มตัวอุล่ะเออถ้าก้าอุศิดาธรรมะอุศิดาธรรมะจารอเลยเป็นไงรู้ล้มถอดตัวเลยตัดดาธรรมะจารอเลยอันต้นตัวเลยตัดดาเออดีนี่อาเพียงในปันดาเลยสุดาดีลูกอ่ะในปันดาเลยสุดาเลจีเนสีดารามอุปูโอในปันยาวเดลัมมาตัวจารามอุล่ะตัดดาลังอาก็ในปันยาวบามล่ะอุศิดาลังอาก็นิพพานยောက်ပါမလားเอดิลูပြောတာนิพพานတားတယ်ဒိဋ္ဌိတွေကนิพพานကိုတားတယ်ဆိုတာဒီသဘောအေးကိုကိုကိုဘုန်းကြီးတို့စစ်ကြရမယ်ဒုတတွေဟာသတ္တတဒိဋ္ဌိတဲ့ပါသလားဥศิดาဒိဋ္ဌိတဲ့ပါသလားဒီနှစ်ခုကြည့်ရမယ်เนาะသတ္တတဒိဋ္ဌိရှိနေရင်လည်းပဲนิพพานမရနိုင်ဘူးဥศิดาဒိဋ္ဌိရှိနေရင်လည်းนิพพานမရနိုင်ဘူးเอรากูเสียรอพญาจีก็ပြောတယ်ပြောတယ်ဘယ်လိုပုဂ္ဂိုလ်မျိုးဟာတတ္တတာလဲလို့ဆိုတော့ဘဝရာမဘဝတဲမှာပြောတယ်ဘဝရတာဘဝတဲမှာနှစ်သက်တယ်ဘဝတံမှုတိတာဘဝတဲမှာဝမ်းမြောက်တယ်တတ္တတာသမားကလေဘုံဘဝမှာပြောတယ်ညီကိုမောင်နှမဒီနဲ့မခွဲခြင်းဘူးအမေဖေးတွေနဲ့လည်းတွဲတွဲနေခြင်းတယ်ပုံစံလှဲ့ပြီးတော့စမ်းနေကျင်တာမကွဲကျင်ဘူးတွဲတွဲအမြဲစီတွဲပြီးတော့နေတဲ့သဘောကဘာသဘောတတတာသဘောအုပ်စီတာသမားကြတော့အဲ့လိုမဟုတ်ပါဘူးညီကိုမောင်နှမတွေလည်းမခင်ဘူးအမေဖေးတွေလည်းပဲမခင်ဘူးအာတငယ်ချင်းအပေါင်းအသင်းမိတ်ဆွေတွေနဲ့လည်းပဲရော်ရော်နှောနှောမနေဘူးနောက်ဆုံးကိုကိုကိုတောင်မခင်တဲ့လူဟာဒီလူကြတော့လည်းကြောက်စရာတော့ကောင်းတယ်နော်ဆရာကောင်းတဲ့တွေ့ပါမှကိုကိုကိုတောင်မှမတရာတဲ့လူမဟုတ်လားเออดิโลตูก็อุศิดาตมะดิโลหมูล่ะอุศิดาตมะเป้โอเคเนาะอุศิดาตมะสรโหเบ็ดบัวเนี่ยดิเบ็ดบัวเนี่ยอโจปุเลยโลตูอ่ะยงจีแหละไม่ยงจีบาปูถ้าจังกุตุหลบกว่าสรยังไม่หลบพูละกาไปสังกุนาเป้ตัตตระตมะกุตุหลบบาสรยังหลบเด้หนาวบัวซีเซ็งองค์ษาดิบ่ออ๋องโลเฮ้อุศิดาตมะโกตีลาสอดดีบากว่าสรยัง
ม่ชอบดีบุญาติแม่งาถาเปโอ้ตัดดาตมากูตีลาชอบดีบาสวยชอบดีเดนเอาบัวยุคลีดีละอังลุมีมีมีพี่อังลุตัวชอบเดนหมดละชอบดีเดตัดดาตมากูเอ็ดลุยาละอุศิดาตมากูเอ็ดลุยาละโอ้ตัดดาตมากูอากุดลูกขันยังอ่ะไม่รู้ป่าวเจ้าป่าเอาบัวมีดูขาดีด้วยมาพี่ดูลาดาโอ้สิดาตมากูอากุดูเลวขันยังเลวเดอคู่กองกองซาบุเบยจีเดคู่ป่าวเนี่ยดิบบัวบาเสสะทับบัลลูตัวจาระเปียนี่ดามูลาฮีเอ็ดลูเบที่ดอโอ้สิดาตมากูอากุดูมีดาบ่ตัดดาตมากูกูดูมีดาโอ้สิดาตมากูอากุดูมีดาตัดดาตมากูกูดูมีดาถ้าเป็นแม่ดูรุ่นอู่เลยพยากรมยาจีเนี่ยด้วยด้วยพยากรมยาจีเนี่ยเดบตามีรีเนี่ยไปด้วยด้วยเตียห้องแม่ลาจ้าเมนุนเนี่ยเตียอัฐยาแม่สบิดอเลยหอเตียทันยากเวดิลูชูดิลูมาสบิดอนานากาจีจ้าบิดอข่ายลูดิเนี่ยจูซาปันซาเตียอัฐจ้าพี่ส่วนอุศิดาธรรมากาเป้ยยันเตียยาตัวตัดเดอุศิดาธรรมากาเป้ยยันเตียยาตัวเฮ้เป็นเนี่ยจังเว้ยโอ้เสด็จมาอากูดูเลยเนี่ยมีอะไรตั้งเนี่ยเป็นเนี่ยจังดูอ่ะยันเดียร์ยาๆตั้งเลยฮูลูอ่ะพับบิลูจันนี่ยาตั้งเลยลุสโร่สีด้วยมัทฮาลูปาเดอโอ้เสด็จมาสีด้วยทายละมัทฮาบาบุญิโกมานมาเลยมัทฮาบุอเมพีดีเลยแล้วมัทฮาบาบุโกโกโกดาวมาสีด้วยมัทฮาเรลูมูลาเฮ้ดีลูอ่ะเป็นยันเดียร์ยาตัวตัดเดตัดเสด็จมาก็จันยิ่งเดดูว่านี่ไม่บ่เนาะตะเพียบๆတော့ย่าတော့ย่ามาบ่ตูอ่ะหนีပြီးတော့จั่นยึดတယ်ဘာဖြစ်လို့หนีနေတော့အစီအတွဲတွေမဖြဲလို့ဘာတဲ့တော့အစီအတွဲတွေမဖြဲလို့အစီအတွဲတွေတန်လန်းကြီးတွေရှိနေတော့တရားရနိုင်မလားဟိုလူကအစီအတွဲရှိရဲ့လားအုပ်စေတာသမားကအစီအတွဲထားရဲ့လားအေးတယ်အဲ့ဒါတဲ့ကြည်စမ်းအစီအတွဲမထားဘူးဟိုဟာကတတ္တတာသမားကအစီအတွဲထားတယ်สีด้วยพี่รถองค์ลุงนี่หมดล่ะดีตันตราเดมาเปียวเดดีสวยดีมิวดีเนี่ยตะองค์นี้เนจินเดหูล่ะเอ็ดลูโอ้มะกวยจินมาปูเตดูရှင်มะกวยบัวตันตยาเดมาเลจินเดพี่รอมานิพพานโกตะองค์ลุงนี่วิญญาณดาเฮ้สระบดุอ่ะเนาะตัตตะธรรมกาရှင်แลมะกวยทีแลมะกวาณยวาลูปีลิลิอัตตุสันสาหมู่ล้วยไนบุชวยปิวินอันทีติสร่าลิบดุอะโตตัตตะธรรมตัตตะธรรมกะเอตโลอุเสดาธรรมกะโตเอตโลอสีตวยท้าเยล่ะเอดาเพียงพุงนี้โตเตยอัถุปีโซเรคามาเตยยะจินเยอสีตวยดิท้าเนโลผิดปะมะล่ะมะท้าเนอสีตวยฤโกเผ่ยะมาหมอล่ะเอตโลชีบาเดดิ2อูดิโลลาตวยเดหมอล่ะหุเดပါမသူကအစီအတွဲမထားဘူးဘဝတန်တရာထဲမှာမတွေ့ဘူးမကပ်ဘူးဟဲ့ဒီတတ္တရာသမားကြတော့အစီအတွဲတွေထားတယ်ဘဝတန်တရာထဲကမခွာခြင်းဘူးဒီထဲမှာပြောတယ်ဒီလိုမဟုတ်လားတန်တရာဝတ်ထဲကမလွတ်ဖက်နေနေဇွဆွဲလို့တပေပေငယ်ရှေးပစိခင်ရဲ့ပြောတယ်မဟုတ်လား तू က तू ကနိဗ္ဗာန်မြို့အမြိုက်ခွင်းတောင်းမလိုက်ခြင်းယုံကံလို့ဖက်ပြောတာလေဘသူကတော့တတ္တတသမားကဘဝတန်တရာတဲ့သူကပြောတယ်မဟုတ်လားဟဲ့ဘဝတန်တရာတဲ့ပြောလို့ရှိရင်ခုဘုန်းကြီးတို့တွေကလည်းဘဝတန်တရာတဲ့ကထွက်လန်းလုံနေတာမဟုတ်လားဒီလိုသာအစီအတွဲတွေများနေလို့ရှိရင်တရားရနိုင်မလားဟိုးတတ္တတဒိဋ္ဌိဩစေတာဒိဋ္ဌိဒီနှစ်ဦးတို့ဘယ်ထဲများပါပါလဲကြည့်ရမှာနော်တတ္တတဩစုတဲ့ပါသလားဩစေတာဩစုတဲ့ပါသလားကြည့်ရမယ်မဟုတ်လားตัตตะดาเถมายောက်ပြီးတော့နေရင်တော့နိဗ္ဗာန်ရနိုင်မလားဥစေတာဥစုတဲ့ရောက်နေရင်တော့နိဗ္ဗာန်ရမလားမရဘူးနှစ်ခုလုံးခွာရမှာပဲตัตตะดาဒိဋ္ဌိဥစေတာဒိဋ္ဌိအစီတွေအစီအတွဲတွေများလွန်ပြီးတော့နေတယ်ဆိုရင်ဗာဒိဋ္ဌိခိုင်ခြင်းတဲ့မြဲခြင်းတဲ့တွဲခြင်းတဲ့စီးခြင်းတဲ့ तू อ่ะအဲ့ဒါလို့မဟုတ်လားအဲ့ဒါမှလည်းကြိုက်တယ်ဟိုဥစ္စာကဥစေတာသမားကမခိုင်ခြင်းဘူးမမြဲခြင်းဘူးမစီတွဲခြင်းဘူးသူ့တဘောကအဲ့လိုမဟုတ်လားအဲ့ဒါလို့ဟောတတ္တတာသမားများကတော့ဟုတ်ပါဘူးဗျာစီစီတွဲတွဲပေါင်းပေါင်းစီစီနဲ့ညီကိုမောင်နှမတွေနဲ့တာတွေသမီးတွေနဲ့အကုန်လုံးတွဲတဲ့ဒီလိုနေကြတာမဟုတ်လား
พกูดูกองมูปิวดอมาดีกองมูยองดีเล่นดีมีดีตาดีดมีดีมีดีมีดีสวยดีมีดีเนี่ยมาแก้ไปเด็ดเว้ยเด็ดเว้ยบัวตันเสียเทมาดีลมเอาลาสุดดาวเนี่ยสวยงามได้ที่ฮะดีลมมาบ่อร่างหาหาตัดได้ที่เด็กกับบ้านาบ่อร่างมาลาเอ๊ะตัดรู้ตัดได้ที่เด็กนี่ลูกเสียงก็เดียยามละยาบูเด้เงี้ยพี่ตัวเล่เด็กไก่เด็กเส้นพี่ตัวเล่เด็กจวนเด็กงานพี่อายพี่ตัวดอกเด็กเล่นเด็กลูกสุดอ๋อเอาเดมูลาเออเอ็ดลูกสีด้วยดีสีด้วยดีที่ลูกสีด้วยดีมีอะไรลูกเชียนเดียร์ยานในบ้านมั้งล่ะไม่ยานในบ้านบูดากูเล่ตัดดีบูบ้าที่ตัวชายาชายาอุตส่าห์ดีควายมาบ่เนาะตาตาตาเดทตีโอเสดาเดทตีประตูมาเขียนยาด้วยยาไม่ชีบุษย์นอกส่งกูต้องเขียนออกได้ตาตาตากันเลยเอ็มประตูมาเขียนยาไม่ชีบุษย์กูเขียนเนี่ยกูมีเนี่ยสุดเลยโอซาบาดบ่ตาตาตาดบ่มวยจีด้วยตัวสว่างเนี่ยคงไรตาพี่ต้องมาเฮกเอาหนิเชื่อมาดูเนี่ยกว่ามวยจีปัตมาส่งกูเลยถูกได้เลยเออกูชิดเดมุกละพี่เรามาดูมีอะไรเงยละให้เขาเนี่ยชี้มาดูเนี่ยสุดหรอกูโบพี่เราชิดเดสุกเรียดได้กูโบพี่เราเขียนด้วยเลยได้แบบมุกละปาเดทีตาตาตาเดทีเอ้มีลองรอดองกูอ่ะยังก็เซมบีได้พี่เรามาหน้าตาเขากรีดจันดีละยันเตจีเลยสุดหรอกูปาเดทีตาตาตาเดทีดีตบอมูลาเอลิริบาตัดดีบิวบาตัดตัดดาเดทตีโอเซดาเดทตีเขาเดซีเดด้วยเดชินชิคเคนเดโกตะคาฮารุงะมันลิกามีบิยาจีเนโกตลาบียนจีญาลาตาตานันจันเปลี่ยนถ้วยปิโดกละไทงลีดิเตียวตะลุงซีเนลีจิ้งขันเนจาดาเดลีกลีกาพิวเนอะนาเลบดุมาไม่ชิจาเบโกตรุษ2รอบเทศรบยิงญีก็เมเดมีพยาจีโลกาจีมาบดุอฉิสงเลยเตเอตรุษก็เลยทีรอมีพยาจีก็ပြောเดโกอฉิสงเนี่ยมีพยาจีก็ပြောดาเนาะเปลุเดตุโกอฉิสงเตลีงามีพยาจีด้าเนี่ยป้ายละยาโดရှင်บยิงญีก็ตูไม่จีนัดพูบ่เอาแม้อสตรงอ่ะตูอ่ะปั้นเตมาเลยงากောက်ပြီးတော့มีပြားမြောက်ထားလို့ตูอ่ะมีပြားကြီးဖြစ်နေတာဒါများကိုအချက်ဆုံးတဲ့ဘယင်ကြီးကသတော်ဥတင်စေချင်တာကမောင်တော့ကိုအချက်ဆုံးပါသတော်ဥတင်စေချင်တာတင်းရဲ့လားဟိုးတောင်းမှန်ရတယ်မောင်တော့ဒီစကားသိခံပါ내ဖြင်ငါကြမှာဟုတ်မဟုတ်ဖះเจ้าတော်သွားပြီးတော့လျှောက်ကြပါစို့ဒီလိုတောင်းမှန်ပြီးတော့ထားပြီးတော့နောက်တနေ့ဖះเจ้าတော်သွားလျှောက်တော့ဖះကပြောတယ်ဟုတ်တယ်ကိုအချက်ဆုံးพญาก็ทอดขันแจ้ไปได้โกอัจฉิสงสรบาเดทิตัตตะเดทิดีตบอลีดิชื่อบาได้เนาะเอ้อตรุตัตตะเดทิลีดิชื่อพี่รอณียินเตียยะไหนมะล่ะไม่ยะไหนบุยักกวะแท้ไล่พี่รอสยิงกอกดิเบกกะตัตตะโหเบกกะอุเสดะสยิงกอกยังบดุอะมะแม้เถินเนาะมะแม้มะแม้โหเอ้อตรุบาโหตะเนียมาบ่อภวาเตียวอะเด85จ่อๆหลอกตองชีบาบีตုံๆๆๆเนี่ยแห่งาแลตีกานี้บีแห่งาอะด้วยกูกะเล่หลบไปจ้าอภวาก็แลนมิไม่สินมาไม่สิมีดิก็เลยหมอบุแห่งาแลตีမျိုးเวตะนี่ตียามาเวแห่งาอะด้วยกูกะเล่หลบไปจ้านินุอโพหลูบ่แห่กูกะเล่หลบไปจ้าအဖိုးကအရင်သေးသွားနေတာဆိုတော့အဖိုးလည်းဂူလေးနဲ့ထားတာဟိုတုတ်တာမှာမဟုတ်ဘူးကိုပိုင်နဲ့ကိုရတဲ့ပဲလှုပ်ပေးကြခဏခဏပူဇာတော့မိတွေကဂူလေးလှုပ်ပေးရတာပေါ့အဲအဖွားအတွက်ဂူလေးပြီးပလားပြီးဒါလို့ဆိုရင်ငါနေရမယ့်ဂူလေးငါကြည့်ကျင်တယ်ဆိုတော့လှဲကလေးနဲ့တင်းပြီးတော့ရတဲ့ကိုမောင်းသွားဟဲ့ဒီမှာယာမြောက်အစမှာအဖွာဟဲ့ဒီဂူလေးပေါ့အဖွာအတွက်ဂူ။အော်မင်းတို့အဖိုးဂူကဘယ်မှာတော့။ဟိုးယာတောင်အစမှာ။အိုးဝေးလိုက်တာ
สู้เรากูกูเจนตองนี้จินน่ะมุล่ะกูเจนตองนี้จินเด้แล้วสู้เราบาเดทีตัตตะดเดทีเอดีตบอเกลิตวีทีတော့ตัตตะดเดทีสิแลไม่กล้ามุบ่เนาะอุเสดเดทีสิแลไม่กล้ามาบุอกงลงดาดิผุ่ยออกมามุล่ะเอ้ดุเบ่แท้มาสิเด้สู้เราอุษาติยงเลเปาะนี่ดามุล่ะดาเปาะนี่ดาบาสีด้วยเดตบอกะบาเดทีตัตตะดเดทีบุงญีโดอคุมีเด้မျိုးบ่ออนไลน์ลุขอเด้มีเด้မျိုးมาสิเด้အဖိုးကအသက်92နှစ်လောက်ရှိတယ်အဖွားကအသက်90အသက်လက်ရှည်ကြပါတယ်အင်းသူတို့တတွေဟာငယ်လင်ငယ်မရသာသမီလည်းမထွန်းကားကြပါဘူးစီးပွားဥစ္စာအတော်အသင့်ရှိပါတယ်တူတူမတွေကပြုစုပြီးတော့နေကြတာဟောအဖိုးနဲ့အဖွားအင်မတန်ကျင်နာကြတာပဲအဖိုးကပြောတယ်မင်းသေးလို့ရှိရင်လည်းရောက်တဲ့ဘဝကငါ့အလားပြောတယ်ငါကလည်းရောက်တဲ့ဘဝကမင်းလားပြောမယ်တယ်เมอะไอ้หลุยจินาจ่าดาอีก้องมาเด้อภูรุอภวาโดจินาจ่าดาลิฮ้อไม่จินาเด้อภูเนอภวาพุ่นญีจုံมูดีเด้ฮัดดินามาเว้พุ่นญีโดดิยักกั่วนีนี่เว้เนาะเอตะนี่ดอพุ่นญีโกลาปิดอช่อเด้อะရှင်พะยาญะจาขณะเอ็งจั่วบ่าอู้ลุสระเนเอ็งจั่วตาเด้บาญาแลลุตูอะต่ายญินนาโกอเมจีกะพะยาตะบี้ดอซาปิดาบะกันพะยาเซ่ไม่เปบูเด้အမေကြီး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 သူတို့ဥစားပကံများဆေးမပေးတာနော်ကိုယ့်အကူဆေးပေါ့ဆိုတယ်အေးအသက်ကြီးကကြတော့ကြွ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 ကလေးတွေလှုပ်လာကြတာနော်အဲ့လိုလေးတွေလှုပ်လာပါတယ်ဟိုမှာကတော့အဲ့လိုမဟုတ်ပါဘူးမြေတဲ့မြို့မှာတော့ဖြင့်အဖိုးနဲ့အဖွားကအင်မတန်ကျင်းနာကြပါတယ်အေးအဲ့လိုနဲ့နေပြီးတော့လာတာဒီတနေ့တော့ဖြင့်လေဟောအိမ်အပေါ်တတ်အဖိုးကစပြီးတော့ဆုံးပါလေရောလားအဖွားကိုမပြောရဘူးအဖွားစိတ်တက်ကြမှာဆိုလို့ပုံမပြက်ပဲအောက်ထပ်ရှိတဲ့အဖွားကိုပြုစုပြီးတော့နေတာဟောနေလေကြတော့အဖွားကလည်းတခါဆုံးပြန်ပါရော့လားကြည်စံအဖိုးနဲ့အဖွားအင်မတန်ကျင်းလာလိုက်ကြတာသေးတာတောင်တနေ့တည်းမဟုတ်လားဒါနဲ့ရက်ကွက်ကဝိုင်းအောင်လာပြီးတော့လူကြီးတွေစုယုံပြီးတော့တိုင်ပင်ကြတယ်တို့ဒီအဖိုးနဲ့အဖွားကိုလေတို့ဘယ်လိုသကြိုးကြမလဲလို့တိုင်ပင်ကြတဲ့အခါโอ้ดิอโพเนี่ยอภาอิมตันตันยอสินជីจ่าดาเตราตองตะนี่เด้เนาะดีတော့ดิโลลุจาซุหมึกတော့แลตะดวินเด้หมึกจาซุตันยอสินជីจ่าเด้ซุတော့บาเดทีဟုတ်တယ်အဲ့ဒါလိုပါตัตตะဒိဋ္ฐิဥစ္စေတာဒိဋ္ฐิပဲနှမျိုးပါလေအေးအဲ့ဒီဥစ္စာထပ်ပြီးတော့ခြုံလိုက်လို့ရှိရင်သက္ကာယဒိဋ္ฐิပါတဲ့တော့သက္ကာယဒိဋ္ฐิသက္ကာယဆိုတာတကယ်အစစ်အမှန်ရှိတာမဟုတ်လားယုတ်နံနှစ်ပါခန္ဓာငါးပါတကယ်အစစ်အမှန်ရှိတဲ့တရားကိုပါတဲ့တော့သက္ကာယအဲ့ဒီအပေါ်မှာမြင်မှအထင်မှတွေကဒိဋ္ฐิတကယ်အစစ်ရှိတဲ့ယုတ်နံအပေါ်မှာတကယ်အစစ်မရှိတဲ့ပညာတွေတင်စားပြီးထင်မှတာကဒိဋ္ฐิသက္ကာယနဲ့ဒိဋ္ฐิနဲ့ပေါင်းတော့သက္ကာယဒိဋ္ฐิဒါဖြင့်သတ္တတာဒိဋ္ฐิဥစ္စေတာဒိဋ္ฐิသက္ကာယဒိဋ္ฐิချုံလိုက်တော့ရှင်ဒီ3မျိုးမဟုတ်လားဒီ3မျိုးကျင့်ရဲ့ရန်ကြတဲ့ဥစ္စာတွေလည်းဒီထက်အကုန်ပါဝင်ပါတယ်အေးအလုံးကိုစီကိုငါဒိဋ္ฐิတွေခွာတတ်ကြ၍လိုလားအပ်တဲ့တရားသူများကိုယတိအတိကြိုးစားအထုတ်နိုင်ကြပါစေလို့တိုက်တွန်းရင်အချိန်စေတဲ့အတွက်တော်ကြအောင်စို့